ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཞ་ཀར་གིལ་རྫོང་ཁག་གི་ཏེ་ནེ་ནང་ཚོགས་དང་ཏེ་ནེ་དེ་ན་ཙོགས་ལ་ཟངས་དཀར་ནང་ཚོགས་སི་ཐུགས་སྡེ། ཏེ་ནེ་འདི་ན་ཁོང་ཚེ་རིང་བསྟན་འཛིན་སྐུ་མདུན། ཏེ་ནེ་ང་ཞའི་ཀར་གིལ་བོ་དྷི་ས་ཏྭ་ནི་དབུ་སྐྱོང་གཡོག་མ་ཀ་ཚེ་རིང་རྡོ་རྗེ་ལེ། ཏེ་ནེ་དེ་ན་ཙོགས་ལ་སེཀ་ཊ་རི་བསམ་འཕེལ་ལེ། ཏེ་ནེ་ང་ཞ་ཡུལ་ཚོ་ཚང་མ་ན་སྐྱོད་ཁན་ནི་ཏེ་ནེ་ཨར་ཡན་ཝེ་ལི་ནང་ཡོད་ལེ། དེ་ན་ཙོགས་ལ་ཡུལ་ཚོ་ཆུང་ཆུང་ཚང་མ་ན་སྐྱོད་ཁན་ནི་GSM་ཚང་མ་འདི་ན་ཐུགས་སེ་ཏེ་ནེ་དེ་རིང་འདི་ཀ་པྲེས་ཀོན་ཕ་རེནས་ཤིག་ཏེ་ནེ་ང་ཞ་གོ་དགོས་བྱུང་ཇུ། ཏེ་ནེ་ཀ་ང་ཞ་དང་ཅིག་ཀྱང་འདི་ཀ་ང་ཏང་ནང་ཚོགས་སི་ཏེ་ནེ་པྲེ་སི་ཌེནཊ་ནི་ཨི་ལེག་ཤན་ནི་ཕི་ཡ་ཚང་མ་འཛོམས་སེ་ཡོད་པིན། ཏེ་ནེ་ང་ཞ་འདི་ཀ་ཐུགས་གྲབས་སྐྱོད། ཏེ་ང་ཏང་ཚང་མས་འདི་ཀ་པྲེས་ཀོན་ཕ་རེནས་ཤིག་འཛོམས་རེ་ལ་པྲེས་ཀོན་ཕ་རེནས་ཤིག་མཛད་དགོས་འདུག་ཞུས་སེ་ཚང་མས་ཐུགས་ལ་བབ་ཇུ། ཏེ་ནེ་མ་གོ་མ་ཏ་ཏེ་བཞིན་ཀ་ང་ཞ་སྔན་ལ་ཞུས་པིན་ཇུ། ཏེ་ནེ་སྲིད་བློན་ན་རེན་དར་མོ་དི་སྐུ་མདུན་དང་ཨ་མིད་ཤ་སྐུ་མདུན་ལ་སྙིང་ནེ་ཐུགས་རྗེ་ཆེ་ཞུ་ཇུ། ཏེ་ནེ་ག་ང་ཏང་མ་ན་ལོ་མང་པོ་ཞིག་ནེ་ཕར་ལ་ཏེ་ནེ་མེ་མེ་སག་ནེ་ཕར་ལ་ཞུ་བ་ཕུལ་ལེ་ཡོང་ཁན་ནི་ཏེ་ནེ་ང་ཏང་དོན་རྩ་ཞིག་ཏེ་ནེ་དེ་རིང་འདི་ཀ་གྲུབ་སེ་ནོག། ཏེ་ཕི་ཡ་ང་ཞ་ཚང་མའི་ཕྱོགས་ནང་ཏེ་ནེ་སྲིད་བློན་དང་ནང་བློན་ལ་སྙིང་ནེ་ཐུགས་རྗེ་ཆེ་ཞུ་ཇུ། ཏེ་སྟིང་ནེ་ཏེ་ནེ་པྲེས་ཀོན་ཕ་རེནས་ཨི་ཕི་ཡ་འབོད་དགོས་བྱུང་ཇུ། ཀ་བོ་ཁྱེར་ན་ང་ཏང་ང་ཞའི་ཀར་གིལ་ལི་ནང་ང་ཏེ་ནེ་KDA་ཞུན་དང་ཀར་གིལ་ཌེམོ་ཀྲེ་ཊིག་ཨ་ལའི་ཡན་སི་ཞུན་ཅིག་ཏེ་ནེ་ཚོགས་པ་ཞིག་ཞུན་ནང་ཏེ་ནེ་ཁོང་མང་པོ་ཞིག་ཐུགས་སེ་ཏེ་ནང་ཏེ་ནེ་ཏེ་སྤེ་ར་ཁོང་ཁྱབ་བསྒྲགས་ཅོས་ཇུ། ཀ་བོ་ཁྱེར་ན་ཆོས་ཚོགས་ཚང་མ་ཏེ་ནེ་འདི་ནང་ཐུགས་སེ་ཨིན་མོལ་ཁན་པོ་ལེ། ཏེ་ནེ་བདེན་པའི་རང་ཏེ་ནེ་ང་ཞ་མ་གོ་མ་ནེ་ཕར་ལ་ཏེ་ནེ་ཀར་གིལ་ལ་ཏེ་ནེ་ཨེ་པེགས་བོ་ཌི་སྐྱོད་ཙ་ནང་ཏེ་སྔན་ལ་ང་ཞ་ཏེ་ནེ་ཨི་སིགས་ཤེ་ཌུལ་ལི་སྤེ་ར་ཕིངས་སེ་ནེ་ཕར་ལ་ང་ཞ་ཀར་གིལ་ནང་ཚོགས་དང་ཏེ་ནེ་ང་ཞ་ཟངས་དཀར་ནང་ཚོགས་ཉིས་ཀས་ཏེ་ནེ་ཨེ་པེགས་བོ་ཌི་ཡ་ཕྱོགས་སྐྱོར་ཨིན། སིགས་ཤེ་ཌུལ་ལ་ཕྱོགས་སྐྱོར་ཨིན་ཞུས་སེ་ཞུས་པིན་ཇུ། ཏེ་ནེ་ཏེ་སྟིང་ནེ་དང་ཁོང་ཀར་གིལ་ཌེམོ་ཀྲེ་ཊིག་ཨ་ལའི་ཡན་སི་ཏེ་ནེ་ག་ཊེམ་པི་ཀ་ཏེ་ནེ་ང་ཏང་ཨོ་མར་ཨབ་དུལ་ལ་སྐུ་མདུན་ཀར་གིལ་ལ་སྐྱོད་ཙ་ན་ང་ཞ་བོད་དེ་དུག་པིན། ཏེ་ནེ་ང་ཞ་བདེན་པའི་ཏེ་ནེ་ཏེ་ཀ་ང་ཞ་མ་ཐུས་པིན། ཏེ་ནེ་དང་ཁོང་ཏེ་སི་ཊེཊ་མེནཊ་ཅིག་སལ་ལེ་དུག། འདི་ནང་ཆོས་ཚོགས་ཚང་མ་ཏེ་ནེ་སྲིད་དི་ཐུས་སྡེ་ཚང་མ་ཐུས་སེ་ཡོད་མོལ་ལེ། ཏེ་ནེ་ང་ཞ་བིལ་ཀུལ་ཏེ་ནང་ཐུས་སེ་མེད། ཏེ་ནེ་ང་ཞའི་ཀ་བོ་ལ་དྭགས་སི་ང་ཏང་ཕན་ཐོགས་ལ་གནོད་ཅེས་ཤིག་ཡོད་ན་ལ་དྭགས་སི་ང་ཏང་ཕྱོགས་སྐྱོར་ལ་གནོད་ཅེས་ཤིག་ཡོད་ན་ང་ཞ་བདེན་པའི་ཏེ་ནང་ཐུས་ཤེས་མེན་ཞུས་སེ་ཞུས་པིན་ཇུ། ཏེ་ནེ་ག་བོ་ང་ཞ་དང་བདེན་པ་རང་ཏེ་ནེ་ང་ཞའི་ཕྱོགས་ནེ་ཨི་ཐག་ཆད་པོ་སལ་ལེན་ཕྱིན་ཆད་ལ་ང་ཞ་ཨེ་པེགས་བོ་ཌི་ནང་ཉམ་པོ་ཐུས་ཤན་ཇུ། ཏེ་ནེ་སིགས་ཤེ་ཌུལ་ལི་ཕྱོགས་སྐྱོར་ང་ཞ་དུ་རུང་ཕྱིན་ཆད་ལ་དེ་ནེ་ཀ་སྟན་ཨིན་ཇུ། ཏེ་ནེ་འདི་ན་ཙོགས་ལ་གལ་ཏེ་སྐབས་ཏོ་དང་དེ་རིང་སྤ་སྤེག་དུག་ཇུ་ག་ཙོགས་ལ་ཨེ་པེགས་བོ་ཌི་ལྡི་ལི་ཡ་སྐྱོད་ཞུས་སེ་ཁྱེར། ཏེ་ནེ་མ་ཐད་པའི་སྤེ་ར་ནོག་མ་རྒམ་མའི་སྤེ་ར་ནོག། ཏེ་ནེ་ང་ཞའི་ཀར་གིལ་ནང་གལ་ཏེ་ཨི་ཙོགས་སི་ཡང་ཐུས་སྡེ་ཞིག་ཀ་ཏོ་ལྡི་ལི་ཡ་བོད་དེ་ན་ང་ཞའི་ཨ་མིད་ཤ་སྐུ་མདུན་ལ་ཞུ་བ་ཕུལ་ཅན་ཇུ། ཏེ་ནེ་ང་ཞའི་དེ་ནང་མི་གྲངས་ཉུང་ངུན་ཅན་ནི་ཐུས་སྡེ་ཐུས་སེ་མེ་ནེ་ཉན་ཅེས་མི་དུག་ཇུ། ང་ཞའང་ཁྱེར་ན་ཀར་གིལ་ལི་ནང་ང་ཏེ་ནེ་མི་གྲངས་སི་ནང་ང་བཏང་ན་ཀར་གིལ་ལི་མི་གྲངས་སི་ནང་ང་100་རྒྱབ་ན་20་ཏེ་ནེ་ང་ཞ་ནང་པའང་ཆ་རུག་ཇུ་ཏེ་ནང་། ཏེ་ནེ་ག་ཟུག་ག་ཏེ་ནེ་ཡུལ་ལི་ཧི་སབ་བ་བཏང་ན་ང་ཞ་འགོ་པ་ཧ་ལམ་འགོ་པ་40་གི་ཏེ་ནེ་ཡུལ་ཚོ་དུག་ཇུ། ཏེ་ནེ་ས་ཀྱད་དི་ཐོག་ག་བཏང་ན་ཏེ་ནེ་ང་ཞ་100་རྒྱབ་ན་60་ང་ཞ་ནང་པའང་དུག་སེ་དུག་ཇུ་ས་ཀྱད་དི་ཀ། ཏེ་ནེ་དེ་ཟབ་ཅིག་སྐྱོད་ན་ཀ་ཏོ་དང་དེ་རིང་ཏེ་ནེ་ང་ཏང་མང་ལུགས་ཟེར་ནོག་ཇུ། ཏེ་ནེ་མང་ལུགས་སི་ནང་ཚང་མ་ཐོབ་རི་ཐོབ་ཐང་འོས་པ་ཟེར་ཅེས་སི་འོས་པ་སྐྱོད་དགོས་ཇུ། ཏེ་ནེ་སྐྱོད་པ་སང་ང་ཞའི་ཡང་སྐྱར་ཞུ་བ་ཕུལ་ལེན་གལ་ཏེ་སྐབས་ཏོ་ལྡི་ལི་ཡ་ཀ་ཏོ་ཡང་ཀར་གིལ་ན་ཐུས་སྡེ་ཀ་ཏོ་སུ་ཞིག་བོད་ཅན་ན་ང་ཞའང་མེད་ཁ་མེད་དེ་ནང་འདྲེས་དགོས་སེན་ཇུ། ཏེ་ནེ་དེ་ན་ཙོགས་ལ་ཏེ་ནེ་ང་ཏང་ཀར་གིལ་ལི་ནང་དེ་རིང་ཚག་པ་ང་ཞ་མ་ན་ཨ་ཟུག་གི་ནང་ཚོགས་ཟུན་ལ་ང་ཞ་ནང་པའང་ལ་ཚང་མ་ཐུགས་རྒྱུས་ཟིན་ནོག་གི་མ་ན་དམའ་འབེབས་ཆེན་ཡོད་དེ་ནོག་ཇུ། ཅི་ཡ་ཞུས་པ་སང་ན་ང་ཞ་ཀར་གིལ་ལི་ནང་ང་ཞའི་ཀོན་སི་ལར་ཚག་པ་དེ་ཙམ་ཐུས་ཐུབ་པ་མེད། ང་ནང་ཕྱི་པ་ཡུལ་མང་པོ་ཧྲེས་པ་སང་ན་ང་ཞའི་དེ་ནང་ཐུས་མི་སླེབས་ཐུབ་པ་མི་འདུག། ཏེ་ནེ་ཅི་ཐག་ཆད་ཅིག་སྐྱོད་དེ་ནང་ཏེ་ནེ་ང་ཞའི་ཕྱོགས་སྐྱོད་ལ་མ་ན་དེ་ནང་མི་གྲངས་ཉུང་ངུན་ནི་ཕྱོགས་སྐྱོད་ལ་ཐག་ཆད་སྐྱོད་ཐུབ་པ་མི་འདུག་ཇུ། དེ་ཕི་ཡ་ཏེ་ནེ་ང་ཞའི་ཨེ་པེགས་བོ་ཌི་ཡང་ཞུ་བ་ཕུལ་ལེད། གལ་ཏེ་སྐབས་ཏོ་ཀར་གིལ་ན་ཐུས་སྡེ་ཀ་ཏོ་མ་བོད་ན་ཨེ་པེགས་བོ་ཌི་ནང་ང་ཞ་ན་ཀར་གིལ་བོ་དྷི་ས་ཏྭ་ནང་ཟངས་དཀར་བོ་དྷི་ས་ཏྭ་ནི་ཐུས་མི་རིགས་དེ་ནང་ཐུས་དགོས་སེན། ཏེ་ང་ཞའི་ཁྲིག་སེ་རིན་པོ་ཆེ་དང་ཏེ་ནེ་ཀ་ཐུབ་བསྟན་ལེ་ཉེ་ཞར་གཙོ་མཛད་དེ་ང་ཞའི་དེ་ནང་དོན་རྩ་བོ་བོར་ཅེས་སི་ཕི་ཡ་ང་ཞའི་ཐུས་སྡེ་རིགས་ཐུབ་མ་ཐུབ་ནང་ཏེ་ནེ་ང་ཞའི་དོན་རྩ་བོ་ཉེ་ཞ་དུན་ལ་བོར་ར་མཛད་དགོས་སེན། ཐུགས་རྗེ་ཆེ་ཞུ། ཏེ་ནེ་ཨིན་ན་ཙོགས་ལ་ང་ཞེ་ཏེ་ནེ་དེ་རིང་འདི་ཀ་ལེ་སོ་ཤལ་མི་ཌི་ཡ་ཐུགས་རྗེ་ཆེ་ཞུ་ཞུ། ཏེ་ནེ་ང་ཞ་ཐག་རིང་ནེ་ཡོང་སེ་འདི་ཀ་ཏེ་ནེ་འི་སོ་ཤལ་མི་ཌི་ཡ་བོད་ཅེས་པོ་ལ་ཉེ་ཞ་ཚང་མ་འོ་བརྒྱལ་མཛད་དེ་ཏེ་ནེ་ང་ཞ་འདི་དུས་སྐབས་སལ་ཅེས་པོ་ལ་སྙིང་ནེ་ཐུགས་རྗེ་ཆེ་ཡིན་ཞུ། ཏེ་ནེ་ང་ཞ་འི་ཀ་ནེ་སོང་སེ་ཀར་གིལ་ལ་ཡང་ཚོགས་པ་ཞིག་ཚོགས་ཤན་ཞུ། ཏེ་ན་ང་ཞ་ཀ་མི་ཊི་ཞིག་ཕྲེམ་ཅོ་ཅན། ཏེ་ཀ་མི་ཊི་ཕྲེམ་ཅོ་སེ་ན་ཏེ་ནེ་ང་ཞ་ཀར་གིལ་ལའང་མི་ཌི་ཡ་བོད་ཅན་ཞུ། ཏེ་ནེ་ང་ཞ་ཏེ་སྟིང་ནེ་ཏེ་ཀ་མི་ཊི་ཁྱེར་རེ་ན་ཐུགས་སེ་མེ་ནེ་ཅི་ཐག་ཆད་ཅང་སལ་མི་ཆོག་ཞུ་ཁན་པོ་ང་ཞ་ཐག་ཆད་དེ་ཡིན་ཞུ། ཏེ་ནེ་ཏེ་ཕི་ཡ་ང་ཞ་ཚང་མའི་ཕྱོགས་ནེ་ཞུ་བ་ཡིན་ཀི་ཡང་སྐྱར་ཞུ་བ་ཕུལ་ང་ཞ་ཏེ་ནེ་ག་ན་མེད་ང་ཞ་ཐུགས་བདེ་ཞིག་ཏེ་ན་ཅི་ཕྱག་ལས་ཞིག་དེ་རིང་ཀར་གིལ་ལི་ནང་སྐྱོད་དེ་འགྲོ་ཅི་ཐག་ཆད་ཅིག་སལ་ལེ་འགྲོ་ཏེ་ན་ང་ཞ་ཐུགས་མི་ཞིག་ཐུགས་དགོས་སེན་ཐུགས་རྗེ་ཆེ་ཞུ་ལེ། ཏེ་ནེ་ངའི་ཕྱོགས་ནེ་ཡང་ཅི་ཐོང་ཆད་ལྷག་སྐྱོད་དེ་ན་ང་ཞ་སེཀ་ཊ་རི་སཱབ་འདི་ཀ་མོལ་ཅན་ཞུ། ཚང་མ་ལ་ཇུ་ལེ། དེ་རིང་པྲེས་ཀོན་ཕ་རེནས་པོ་བརྒྱུད་དེ་ང་ཞ་ཀར་གིལ་ལི་མི་གྲངས་ཉུང་ནང་པ་འོ་ནི་ཕྱོགས་ནེ་འི་པྲེས་ཀོན་ཕ་རེནས་པོ་བརྒྱུད་དེ་ང་ཅི་པོའིནཊ་ཁ་ཅིག་ངེ་ཞ་མི་མང་ཚང་མའི་མདུན་ལ་བོར་ཡིན་བསམ་ཡིན། ཚག་པ་སྔན་ལ་ཨེ་པེགས་བོ་ཌི་ང་བ་གི་དང་དེ་རིང་བར་ནིང་ཨི་ཤུ་ནོག། ཨེ་པེགས་བོ་ཌི་ཡ་ང་ཞ་ཚང་མའི་ཕྱོགས་ནེ་ཞུ་བ་ཡིན། ང་ཞ་སྔན་ལ་ཁོང་ཨེ་པེགས་བོ་ཌི་ང་དང་དག་ས་ཧེཌ་མཛད་ཁན་ཀ་ཐུབ་བསྟན་ལྡི་ལི་བཞུགས་འདུག། ང་ཞ་ཕིར་བི་ཡང་ཀ་ཚེ་རིང་ནེ་མཇལ་པིན། ཏེ་ནེ་ཏེ་མེན་པ་ཏེ་ན་མེམ་བར་ཁ་ཅིག་ག་ཁོང་ཞུ་བ་ཕུལ་པིན་ཀི་ཀ་ཟུག་ག་བ་ཀི་ཡུལ་གང་པོའི་ནང་ན་རི་པི་རི་ཛེན་ཊེ་ཊིབ་ཁོང་སེ་ལེཀ་ཊ་ཏེ་ན་ཙོགས་ལ་ང་ཞའི་ཀར་གིལ་ལི་ནང་པ་ནི་གོ་མ་ཕརསྟ་ཌེ་ནེ་ཕར་ལ་ང་ཞ་ཀར་གིལ་ལི་ UT ཚོགས་སྐོར་ལོ་70ནེ་མར་ལ་ང་ཞ་ཀར་གིལ་ལི་སུ་VIP ཞིག་ཡོང་ན་ཅི་དོན་ས་ཞིག་ཆེན་ན་མི་ཊིང་ཞིག་ཆེན་ན་ང་ཞའི་UT ཕརསྟ་གོ་མའི་ཀ་བོར་རན་ཅིག་ཡོང་པིན། ཏེ་ང་དང་འགྲུབ། ཏེ་ནེ་ཨེ་པེགས་བོ་ཌི་ཡང་ང་ཞའི་གོ་མ་ནེ་ཕར་ལ་ཚོགས་སྐོར་ཅོས་པིན། ཏེ་ནེ་དང་འི་ན་ང་ཞའི་འཐུས་མི་ཀ་མི་ཊི་ཚོགས་སེ་ནེ་ཏེ་ནོག། ཏེ་ན་ང་ཞའི་འཐུས་མི་མི་རུག། ཏེ་ང་ཞའི་ཁོང་ཚང་མ་མེམ་བར་ཚང་མ་ཞུ་བ་ཕུལ་པིན། འི་མི་ཌི་ཡ་བརྒྱུད་དེ་ཡང་སྐྱར་ང་ཞའི་ཞུ་བ་ཕུལ་ལེན་ཀི་ང་ཞའི་ཏེ་འཐུས་མི་ཞིག་ཏེ་ཀ་མི་ཊི་ནང་མེད་ཀ་མེད་ང་ཞའི་བོར་དགོས་སེན། ཏེ་ནེ་ཉམ་པོ་ཉམ་པོ་འི་ཞུ་བ་ཕུལ་ལེན་ཀི་ཀ་ཟུག་ང་དང་ཚང་མ་སིགསྶ་ཤེ་ཌུལ་ནང་ཉམ་པོ་ཉམ་པོ་ང་དང་འི་ལ་དྭགས་སི་སྲུང་སྐྱོབ་བི་ཕི་ཡ་སྤེ་ར་མང་པོ་འགྲུལ་ལེ་ནོ་ཏེ་ནོག། ཏེ་ནང་ན་ཁ་སྐར་ང་ཅང་མི་གྲངས་ཉུང་ནི་བསམ་པ་སལ་ཏེ་ང་ཅང་མི་གྲངས་ཉུང་ནི་སྲུང་སྐྱོབ་བི་ཕི་ཡ་ངེ་ཞ་མེད་ཁ་མེད་ཕྱག་ལས་མཛད་དུག། ང་ཞའི་འི་མི་ཌི་ཡ་བརྒྱུད་དེ་ངེ་ཞ་ཀི་ལི་ཡར་འི་ཟེར་རན་ཀི་གལ་ཏེ་ཀ་ཏོ་ང་ཅང་ང་ཞའི་ཕྱོགས་སི་ཕི་ཡ་ང་ཞའི་ཆེ་བ་ལ་རྒྱའི་ཕི་ཡ་ང་ཞའི་སྲུང་སྐྱོབ་བི་ཕི་ཡ་སྤེ་ར་མེད་ན་ང་ཞའི་ཉེ་ཞའང་ཕྱོགས་སྐྱོར་མི་སལ་ལེ། ཏེ་ཕི་ཡ་ང་ཞའི་ཀི་ལི་ཡར་ཟེར་རན་ཀི་ཨེ་པེགས་བོ་ཌི་ཡང་ཞུ་བ་ཕུལ་ལེན་འི་མི་ཌི་ཡ་བརྒྱུད་དེ་ཀི་ང་ཞའི་མི་གྲངས་ཉུང་ཅ་ལེ་ཡོད་ཅ་ཀི་ལོ་ཏེ་ནི་སང་བོར་དགོས་སེན། ཏེ་ནེ་ཉམ་པོ་ཉམ་པོ་དག་ས་ང་དང་KDA སྐོར་སྤེ་ར་བིང་ཀི་ཁོང་སོ་ཤལ་མི་ཌི་ཡ་བརྒྱུད་དེ་ཏེ་མོལ་དུག་ཀི་ང་ཞའི་ལ་དྭགས་ནང་པའི་ཀར་གིལ་ནང་པའི་ཚོགས་འདུ་ལ་ང་ཞའི་བོད་སྤིན། ཏེ་ནེ་ཁོང་མ་སྐྱོད་ཟེར་ཏེ་ལེ། ཏེ་ནེ་ཁོང་ཅབ་བོད་པ་ནེ་ཉམ་པོ་ང་ཞའི་པྲེས་རི་ལིས་སང་ཅོས་པིན། ཏེ་ནེ་ཉམ་པོ་ཉམ་པོ་ང་ཞའི་དོན་སོང་ང་ཏི་གོ་ཝར་ནར་སཱབ་བང་ཕུལ་སྤིན་ལེ་མེ་མོ་རན་ཌམ་བརྒྱུད་དེ། ཏེ་ནེ་ཏེ་ན་ང་ཞའི་ཀི་ལི་ཡར་ཟེར་ཏེ་ཡོད་ཀི་ཀར་གིལ་ཌེམོ་ཀྲེ་ཊིག་ཨ་ལའི་ཡན་སི་ཇོ་ཧེ་གུབ་ཀར་གུ་རུབ་ཀེ་སཱཐ་ཧེ་ཀའོ་ཁེར་ན་370 और 35 एकड़ रजिस्ट्रेशन मांगता है, जो हमारे आइडियोलॉजी से नहीं मिलता है। ཏེ་ཕི་ཡ་ང་ཞའི་ཀི་ལི་ཡར་ཁོང་ནེ་ཉམ་པོ་མ་བཏང་སྤིན། སཱད་ཏེ་ནེ་ཉམ་པོ་ཉམ་པོ་རི་ཛན་ཁ་ཅིག་ཡོད་ལེ་སཱད་མི་བཏང་ཅེས་སི། ཅིག་པ་ད་ང་ཞའི་ཀར་གིལ་ལི་དོན་སོང་ཁུར་ཏེ་ཀར་གིལ་ལ་གོ་བརྣོན་ཅི་ཡོད་ཟེར་ཁན་པོ་ངེ་ཞ་ཞུ་དགོས་མེད་ཀྱག། མི་དེ་མང་ཚང་མ་གྱུས་ཟེར་ནོག་ལེ། ཏེ་ནེ་ཀར་གིལ་ལི་ཏེ་ཨི་ཤུ་ཁུར་ཏེ་ང་ཞའི་མུལ་བེག་ལ་དྭགས་བུ་དིསྟ་སུ་ཌུ་རེནཊ་བྲཱན་ཆ་ཀར་གིལ་ལི་ཧེཌ་ཀོར་ཊར་ཨིན་པ་ན་ང་ཞའི་ཏེ་ཀ་ཏག་རི་བན་དེ་སང་ལོ་མང་པོའི་སྔ་ལ་ང་ཞའི་ལག་བག་2 སཱལ་དྷར་ན་བཏང་སྤིན་ལེ། ཀོ་པུ་ར་ཨིན་ཌི་ཡ་ཀ་པུ་ར་ཨིན་ཌི་ཡ་ནང་པད་ན་གོ་མ་ཏེ་ཟུག་ཤིག་ནོག། ཏེ་ཙམ་ལམ་པ་ཊའིམ་དྷར་ན་འགྲུལ་ཁན་ལེ། ཏེ་ན་ལག་ཇུ་ཀ་ཀོན་ཀླུ་ཞན་ཏེ་སོང་མེན་ཀི་ང་ཞ་ཀར་གིལ་དག་ས་ཟངས་དཀར་སེ་ར་ཟིན་ཅིག་འགྲུལ་ལེན་དུག། ཀ་བོ་ཀ་ང་དང་ཟངས་དཀར་པ་ཚང་མ་དུག་སེ་ནོག། ཏེ་ཇ་ག་ཏེ་དང་ནང་མི་གཉིས་ན་ཅིག་ཏོ་ན་དོ་ཀ་ན་ཉེ་ཞ་ས་ཀྱད་ཏང་ཟེར་ཏེ། སྟིང་ཞུ་ག་ཅི་ཚང་མ་ཧལ་སོང་དྷར་ན་ཚང་མ་ཐེན་ཚར་བ་ཏེ་ས་ཀྱད་སྐོར་པོ་པད་ན་སྟོར་སོང་། ཅིག་སོང་ལེ། ཡང་རི་ཛན་ཅིག་མེན་ང་དང་ཀར་གིལ་ཌི་བི་ཞན་སི་ཊེ་ཊས་སི་ཕི་ཡ་ང་ཞའི་ཁོང་ང་པུ་ར་ཕྱོགས་སྐྱོར་མཛད་སྤིན་ལེ། ཅི་ཟེར་ན་ཏེ་ཀར་གིལ་ཡོམ་སི་ཆེ་བ་ལ་རྒྱའི་ཕི་ཡ་ཀར་གིལ་ཡོམ་སི་ཕན་ཐོགས་སི་ཕི་ཡ་སྤེ་ར་ཚུགས། ཏེ་ན་ང་ཞའི་ཁུལ་ལམ་ཁོང་ང་སཱད་བཏང་སེ་ང་ཞའི་ཁོང་མདུན་ལ་ཏེ་ན་པུ་ར་བདེན་པ་རང་ཏེ་ན་ཆོས་ཚོགས་ཡོད་པིན་ལེ། ཏེ་ན་མུས་ལིམ་ཡོད་པིན་ཧིན་དུ་ཡོད་པིན་སིག་ཡོད་པིན་ཏེ་ནེ་ཏེ་མེན་པ་པོ་ལི་ཊི་ཀལ་གུ་རུབ་ཚང་མ་ཡོད་པིན། ཁོང་མདུན་ལ་ང་ཞའི་མ་ན་ཁུལ་ལམ་ཁུལ་ལ་འི་པོའིནཊ་པོ་བོས་པིན་བའི་ང་ཞའི་ཀར་གིལ་ལི་ནང་པའི་འི་པྲོབ་ལེམ་ཁྱེན་ཏེ་སོལਵ་མ་ཅོ་ན་ང་ཞའི་ཁྱེད་ཅག་ཕྱོགས་སྐྱོར་ཅོ་མེད་ཟེར། ཁོང་ང་ཞ་ཨི་ཤུ་ཅོས་པིན་ཀི་ཇེ་སེ་ཌི་བི་ཞན་སི་ཊེ་ཊས་སི་པྲོབ་ལེམ་པོ་ཧལ་ཆེན་ང་ཞའི་ཁྱེད་ཏེ་པྲོབ་ལེམ་གང་མ་སོལਵ་ཅོ་ཨིན་ཟེར་ཏེ་ལེ། ཏེ་ནེ་ཌི་བི་ཞན་སི་ཊེ་ཊས་སི་ང་དང་བ་ར་བར་ཧག་ཐོབ་ཅི་ཚང་མ་ཌན་ཌ་ཐོབ་ཉེ་ཞ་ཚང་མ་གྱུས་ཟེར་ནོག། པུ་ར་ཀར་གིལ་པུ་ར་བ་ཛར་གང་པ་ཧ་ཛ་རོང་མེ་ཨ་དམི་ཨ་ཀེ་ཨེ་ཇི་ཊེ་ཤན་ཀི་ཡ་ཏེ་ང་ཞའི་པར་ཊི་སི་པེཊ་ཅོས་སོང་། ཏེ་ནེ་ཏེ་སྟིང་པོ་ན་ལ་ཞུགས་པིག་རང་ཧྲིད་ཅིག་ཡོངས་ཏེ་ནེ་ང་དང་ཀར་གིལ་ཀོན་སིལ་ཨི་ལེག་ཤན་ཅིག་ཏེ་ཟུག་ཅིག་སོང་པ་སང་པད་ན་སྟོར་སོང་ལེ་ཏེ། ཏེ་ནེ་ཏེ་ཙོགས་སི་ང་ཞའི་ཀ་ཁོང་ཝ་ད་ཁི་ལ་ཕི་ཅོས་པ་སང་ང་ཞའི་ཏེ་ཀར་གིལ་ཌེ་མོ་ཀྲེ་ཊིག་ཨ་ལའི་ཡན་སི་ལ་ཕྱོགས་སྐྱོར་མ་ཅོས་པིན་ལེ། ཏེ་ནེ་ཡང་ཅིག་ཏེ་ནེ་ང་དང་གོ་བརྣོན་ནི་སྤེ་ར་གི་ནོག་གི་ ཀ་ཟུག་ག་ཆུང་ཆན་མང་པོ་ཡོད་དེ་ནོག། ཏེ་ན་ཁ་སྐར་ང་ཅག་དག་ས་ང་ཅི་ཝའིས་པྲེ་སི་ཌེན་ཊ་སྐུ་མདུན་ནི་མོལ། ཏེ་ནེ་ཏེ་ན་ཁ་སྐར་ཅིག་ཅིག་ཡོད་ལེ་ཀི་ང་ཅག་ཅི་ཐག་ཆད་ཅོད་ཀ་ཀ་ན་ཌི་སི་ཞན་མེ་ཀིང་ཅོད། ཏེ་ན་ང་ཅི་རེ་པྲེ་ཛེན་ཊེ་ཊིབ་པད་ན་ཨེ་ལེག་སོང་སེ་ལེབ་མེད་ལེ། ཧ་སེ་ལེག་སོང་སེ་ལེབ་མེད། མའི་ནོ་རི་ཊི་ཀོ་ནོ་མི་ནེ་ཊེཌ་ཀོན་སལ་གཉིས་ལེབ་མེད། ཀོ་ཁེ་རེ་ན་པར་ཊི་གྱུད་དེ་ཏང་སྤ་སང་པར་ཊི་ན་ཐུན་ཁན་ནི་སྤེ་ར་མེད་ཏང་མེད་ལེ། ང་ཅི་ནང་པའི་བདེན་པ་རང་མ་ན་སྤེ་ར་ཕིང་ཁན་ནི་ཀོན་སི་ལར་ཞིག་ཧང་ལ་རང་གི་ཨེ་རི་ཡ་ཧི་སབ་ཡ་པོ་པུ་ལེ་ཤན་ཧི་སབ་ཡ་ང་ཅག་ཧག་ཡོད་ཐོབ་ཉན་ཅི་ཟུག། ལེ་ཀིན་ཏེ་ཀར་གིལ་ལི་ལི་མི་ཊེ་ཤན་པོ་ཧིལ་ཀོན་སིལ་ཌི་ཝེ་ལོབ་མེན་ཊ་ཀོན་སིལ་ལི་ལི་མི་ཊེ་ཤན་པོ་ཨི་ཟུག་ཆ་ཞིག་ཅུས་ངན་ཅུས་ཏེ་ཆ་ཞིག་ལིང་འདུག་ཡ་ལེ། ང་ཅག་པད་ན་ལེབ་ཅེས་འདུག། ཕྱིན་ཆད་ལའང་ལེབ་ཅེས་འདུག་ལེ། ད་ང་ཅག་རེ་བ་ཡོད་ཀི་ང་ཏང་ཡུ་ཊི་ཐོབ་སེ་ནོག། ཀར་གིལ་ལ་དྭགས་ཡུ་ཊི་ལ་འདི་ནོག། ཏེ་ན་ང་ཅག་འོས་པ་ཆེན། ཏེ་ན་སྤེ་ར་མང་པོ་ཡུ་ཊི་ཐོབ་སེ་ན་སྤེ་ར་མང་པོ་འགྲུལ་ལེན་ཡོད་དང་ནོག་ལེ། ཏེ་ནེ་ཏེ་ན་ང་ཅག་པུ་ར་ཨུ་མེད་ནོག་ཀི་ཀར་གིལ་ལ་ཡོད་ཁན་ནི་ཆོས་ཚོགས་ཡིན་ཅ་པོ་ལི་ཊི་ཀལ་གུ་རུབ་ཡིན་ཅ་ཀར་གིལ་ལ་ལ་ཞུ་ཁན་ཡིན་ཅ་ཡུ་ཊི་ཨོ་ཨེཌ་མི་ནི་སི་ཊྲེ་ཤན་ཅ་སེན་ཊྲལ་ཨེཌ་མི་ནི་སི་ཊྲེ་ཤན་ཚང་མ་ང་ཅག་སྣང་བོར་ཏེ་ང་ཅག་བར་བར་རི་ཧག་པོ་ཐོབ་ཅེས་སི་ང་ཅག་རེ་བ་ཡིན་ལེ། ཏེ་ན་ང་ཅག་ཡང་མི་ཡང་ཏེ་ན་སྤེ་ར་མང་མང་པོ་ཏེ་གོ་བརྣོན་ན་ཏེ་ཁོ་ཚང་མ་གསང་བའི་ནང་བོར་ཏེ་ང་ཅག་ཀར་གིལ་ཁ་སྐར་ཀར་གིལ་ལ་ཡོད་ཁན་ནི་ནང་པ་ཡུལ་ཀ་ན་ཡུལ་ཚོ་13 14་ཡོད་དོག་ལེ། ཏེ་ཡུལ་ཚོ་14 ཁུལ་ལམ་ཁུལ་ལ་ཧར་ཌེ་ལི་གེ་ཤན་ན་ཧར་ཇ་གེ་ཀ་ང་ཅག་ཀི་ལི་ཡར་ཌི་མཱནཌ་ཅོས་སོད་ཀི་ང་ཅག་སེ་པ་རེཊ་ཌིས་ཊིག་ཅིག་ང་ཅག་ཐོབ་དགོས་ཟིན། ཏེ་ཕའི་ནལ་སོ་ལུ་ཤན་ང་ཅག་ཐོང་འདུག་ལེ། ཀར་གིལ་ལི་ནང་ང་བདེན་པ་རང་ང་ཅག་གོ་བརྣོན་ན་ཕྲི་ཆ་ཆ་ན་ཕའི་ནལ་སོ་ལུ་ཤན་པོ་ཌིས་ཊིག་སེ་པ་རེཊ་ཌིས་ཊིག་ཅིག་ང་ཅག་ཐོང་འདུག་ལེ། ཏེ་ང་ཅག་ཉེ་ཞའི་ཨི་མི་ཌི་ཡ་བརྒྱུད་དེ་ལ་དྭགས་ཡུ་ཊི་ཨེཌ་མི་ནི་སི་ཊྲེ་ཤན་ཅ་ལོ་ཀལ་ཨེཌ་མི་ནི་སི་ཊྲེ་ཤན་ཨིན་འགྲོ་ཅ་ལེ་ཨིན་འགྲོ་ཀར་གིལ་ཨིན་འགྲོ་ཅ་ང་ཏང་ཨེམ་པི་སྐུ་མདུན་ཨིན་འགྲོ་ཅ་ང་ཏང་ཧོམ་མི་ནི་སི་ཊར་སྐུ་མདུན་ཨིན་འགྲོ་པྲའིམ་མི་ནི་སི་ཊར་སྐུ་མདུན་ཚུགས་པ་ང་ཅག་ལག་གཉིས་ཐལ་མོ་སྦྱར་ཏེ་ཞུ་བ་ཨིན་ཀི་ང་ཅག་སེ་པ་རེཊ་ཌིས་ཊིག་ཅིག་ང་ཏང་ལ་དྭགས་ན་ཌིས་ཊིག་མང་པོ་ལྡན་ཅེས་སི་ང་ཏང་རེ་བ་ནོག། ཏེ་ནེ་ང་ཏང་ང་ཅག་སེ་པ་རེཊ་ཌིས་ཊིག་ཅིག་ནང་སེ་ང་ཅག་ཨི་གོ་བརྣོན་ཚང་མའི་ནང་ན་ང་ཅག་ཐར་བིན་ཏེ་ང་ཅག་རེ་བ་རག་ལེ། ཏེ་ནེ་སྟིང་མཇུག་པི་ཀ་ང་ཅག་ཡང་སྐྱར་ང་ཅག་ཏེ་ན་ཞུ་བ་ཕུལ་ཨིན། ང་ཅག་འདི་ན་ཡོད་ཁན་ནི་མི་མང་ཚང་མ་ཀ་ནང་ཟངས་དཀར་ཡོད་དེ་ནོག། ཏེ་ནེ་ང་ཏང་ཨ་རི་ཡན་ཝེ་ལི་ཡོད་དེ་ནོག། ཀར་གིལ་ཡོད་ཁན་ནི་ནང་པ་ཇེ་ནེ་རལ་ཀོན་སིལ་མེམ་བར་ཚང་མ་ཡོད་དེ་ནོག། དེ་རིང་ང་ཅག་ཚང་མ་ཏེ་ན་ཡང་སྐྱར་ཞུ་བ་ཕུལ་ཨིན་ཀི་ནམ་ཞིག་ཀར་གིལ་ན་དག་ས་སྤེ་ར་ཡོད་དེ་ནོག་ལེ། ཀར་གིལ་ན་ལེ་པ་ཨེ་པེགས་བོ་ཌི་ནེམ་པོ་ཀར་གིལ་པ་མ་ཐུས་པ་སང་ཀར་གིལ་ན་སོ་སོ་ཌེ་ལི་གེ་ཤན་ཆེད་ཟེར་ཏེ། ཨི་ཝིན་ཨ་མིད་ཤཱ་སྐུ་མདུན་ནི་ཨོལ་རེ་ཌི་ཟེར་ཏེ་ལོ་ཀི་ཧ་མ་ར་ཝ་ཧ་ཨ་དམི་ཀམ་ཀར་ར་ཟེར་ཏེ། ང་ཅག་དག་ས་ཚུགས་པ་ཁོང་ན་ཐུག་པ་ཐུག་ཀ་ཟུག་ག་ལ་སུ་ཟེར་ཁན་པ་ལེ། སུ་ཌེ་ལི་གེ་ཤན་ཅིག་ཅ་ཡོང་ཡོད་ན་ཅ་ཁྱེར་ཡོད་ན་ཏེ་ནང་ན་ང་ཅག་20% པོ་པུ་ལེ་ཤན་ནི་མི་ཐུས་ཏེ་མེ་ནེ་ཏེ་ཀ་ཐག་ཆད་མ་ན་སལ་མེན་ལེ། ངས་specially on behalf of all the minority people ང་ཅི་རི་ཀུ་ཨེསཊ་ཅོད་ཀི་ང་ཞི་ཐུས་མི་ཐུས་ཏེ་མེ་ནེ་ཀར་གིལ་ལི་ཆེ་བ་ལ་རྒྱ་ལ་དྭགས་ཀྱི་སྤེ་ཤ་ལི་ཀར་གིལ་ཌིས་ཊིག་གི་ཆེ་བ་ལ་རྒྱའི་སྐོར་ལ་ང་ཅག་མའི་ནོར་ཊི་སེབ་ཡོད་ཅེས་སི་སྤེ་ར་ཡོད་དེ་མེ་ནེ་ཏེ་ང་ཅག་ག་ཐག་ཆད་སལ་ལ་མ་མཛད། ཅི་ཌེ་ལི་གེ་ཤན་ཅིག་ཁྱེད་ནང་ཡང་ང་ཅག་ཨ་རུ་བོད་དེ་ནང་ཁོང་ན་ཡང་བོ་བོད་ནང་ང་ཅག་ཝེལ་ཀམ་མཛད་དེ་ཡ་ཁོང་སོ་སོ་ཁྱེར་ཡོད་ན་ཀར་གིལ་ཌེ་མོ་ཀྲེ་ཊིག་ཨ་ལའི་ཡན་སི་ལ་སོ་སོ་སྐབས་ལྟ་ན་ང་ཅག་ནང་པའི་ཊིམ་དག་ས་ང་ཅག་ཝའིས་པྲེ་སི་ཌེན་ཊ་སྔན་ལ་མོལ་ང་ཅག་ཨི་ཀ་ན་སོང་སེ་ང་ཅག་ཨ་རུ་ཊིམ་ཅིག་ག་ཊན་ཅོ་ཅན། ཏེ་ཊིམ་པོ་ག་ཊན་ཅོ་སེ་སིང་ན་ང་ཅག་ཀར་གིལ་ཌིས་ཊིག་ག་སོང་སེ་ང་ཅག་དུ་བ་ར་ང་ཏང་གསར་སྤེལ་ཚོགས་པ་ཞུ་བ་ཕུལ་ཏེ་ང་ཅག་ཡང་སྤེལ་ཅེས་ཨིན། ཀི་ཌེ་མོ་ཀྲེ་ཊིག་ཨ་ལའི་ཡན་སི་ཨེག་ཤན་ཀོ་མི་ཊི་ང་ཏང་ཀ་ཟུག་ཀར་གིལ་ཌེ་མོ་ཀྲེ་ཊིག་ཨ་ལའི་ཡན་སི་ཟླ་བ་ཅོད་ཀི་ང་ཅག་ཀར་གིལ་གང་པོའི་ཡོམ་སི་པི་ཨེས་བི་ར་དང་ཏེ་ན་ཚོགས་ལ་ང་ཅག་སང་ཨེག་ཤན་ཀོ་མི་ཊི་ཕིང་ཅན། ཏེ་ཨེག་ཤན་ཀོ་མི་ཊི་ཏེ་ནེ་ཐག་ཆད་མཛད་ན་ཏེ་ཨེག་ཤན་ཀོ་མི་ཊི་དང་ཧྲེ་སེ་མེ་ནེ་ཏེ་ཅི་ཅི་ཞིག་གང་ཀར་གིལ་ཆེ་བ་ལ་རྒྱའི་སྐོར་ལ་ཨིན་འགྲོ་ཅལ་ཅི་ཨིན་ནང་ཏེ་ཀ་ཐག་ཆད་མཛད་མི་ཡན་ཟེར་ཏེ་ང་ཅག་སོགས་ན་ཞུ་ཡིན་ལེ། ཡང་སྟིང་མཇུག་པི་ཀ་ངེ་ཅག་མི་ཌི་ཡ་པ་ཚང་མ་ངེ་ཅག་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཡོད། ངེ་ཅག་ཨི་ཟུག་དུས་སྐབས་ཆུང་ངུ་ནང་སྐྱོད་དེ་ང་ཅག་ཨི་ཀ་སྐབས་སལ་ཅེས་པ་ཐུགས་རྗེ་ཆེ་ཞུ་ལེ། ཨོ་ལེ། དག་ས་ཉེ་རང་སིགས་ཤེ་ཌུལ་སཔ་པོར་ཊ་ཨིན་ཀ་མོལ་ལ་ཧ་ལ་ལེ། ང་ཏང་ཉེ་ཚུབ་ལ་ང་ཏང་ཧོམ་མི་ནིས་ཊར་ཉམ་པོ་ཨེ་པེགས་བོ་ཌི་མི་ཊིང་སྐྱོད་དང་ཏེ་ནེ་ཏེ་འོ་མོལ་ལ་ཟེར་དོ་ཀི་སིགས་ཤེ་ཌུལ་མན་པ་ཡང་ཀོན་སི་ཊི་ཊུ་ཤ་ནལ་སེབ་གཱརཌ་ཅིག་ཏང་ཟེར་ཁན་ཙོགས་ཤིག། སོ་དག་ས་ཉེ་ཞའི་མོལ་དོ་ཀི་སིགས་ཤེ་ཌུལ་ལ་སཔ་པོར་ཊ་མཛད་དོ་ཟེར་ཁན་ཉེ་ཞའི་ཀུག་ཤིག་མོལ་ཨིན། ཨི་ཧོམ་མི་ནིས་ཊར་གི་ཌི་སི་ཞན་ནི་ཀ་ལེ་ཀི་ང་ཏང་ལ་དྭགས་ལ་སིགས་ཤེ་ཌུལ་ཉེ་ཞའང་སིགས་ཤེ་ཌུལ་ཀ་སི་ཊེན་ཌ་ལུས་ཏེ་ན་ཡ་ཉེ་ཞའང་དག་ས་དང་ང་ཏང་ཉེ་ཚུབ་པྲེས་ཀོན་ཕ་རེན་སི་ཨེ་པེགས་བོ་ཌི་པྲེས་ཀོན་ཕ་རེན་སི་ལ་ཙོགས་ལ་ཀི་ཧོམ་མི་ནིས་ཊར་སིགས་ཤེ་ཌུལ་མན་པ་ཀི་ཡང་ཁྱེ་ཞ་ཀ་ཟུག་ཤིག་དགོས་ཟིན་ཏེ་ཧེ་ས་བ་ཏང་ཟེར་ཁན་ཀུག་ཤིག་མོལ་ཨིན་ཏེ་ཀ་ལེ། ང་ཞ་ཏེ་བི་ཉ་ལེ། སིགས་ཤེ་ཌུལ་སི་ཊེན་ཌ་མེན་ལེ་ང་ཞ་ཟ་གའོ་ཧོམ་མི་ནིས་ཊར་ས་ལེད་མོལ་ཁན་པོ་བ་ཁོང་ག་ཨེ་པེགས་བོ་ཌི་ཐུགས་ཐག་བཅད་དེ་དེ་ན་ནི་ཉམ་པོ་ཨིན་ཡ་ལེ། ཏེ་ན་ང་ཞ་མི་གྲངས་ཉུང་ཅན་ལ་སི་པེ་ཤ་ལི་སེབ་གཱར་ཌ་ཡོང་དགོས་ཤེས་པོ་ང་ཞ་ཏེ་ཞུ་བ་ཕུལ་ཨིན་ལེ། ཡང་ང་ཅིག་ཅིག་ང་ཏང་དག་ས་ཉེ་ཞ་མ་ཨེ་པེགས་བོ་ཌི་ན་ང་ཞ་མ་ཐུག་མ་ག་ཧོམ་མི་ནིས་ཊར་ཀར་གིལ་ལི་ཌེ་ལི་གེ་ཤན་ལ་ཁོ་རང་སོ་སོ་བོ་མོ་ཏེ་ཕྲོ་ལ་ཉེ་ཞ་ཐུག་ཤེས་མ་ན་ལེ། འོ་ཏེ་ཕི་ང་ཞ་ད་རུང་ཚག་པ་ཅང་ཁོང་ཕྱོགས་ན་ཅང་ཨ་ཟུག་ཞིག་མ་ལེབ་ཡ་ལེ། ཨིན་ཝའིཊ་ཅིག་མ་ལེབ་ལེ། ཏེ་ནེ་ང་ཞ་ཏེ་ཞུ་བ་ཕུལ་ཨིན་དག་ས་ཀི་ཧོམ་མི་ནིས་ཊར་ལ་ ཀ་ན་ཀ་ཟུག་ཌེ་ལི་གེ་ཤན་ཅིག་ཀར་གིལ་ན་བོད་དེ་ནང་ཡ་པོ་ལི་ཊི་ཀལ་ལེ་ཝེལ་ལི་ཀ་ཡ་རི་ལི་ཇེས་ལེ་ཝེལ་ལི་ཀ་བོད་དེ་ནང་ཏེ་ན་ང་ཞ་ཐུས་ཏེ་མེ་ནེ་ང་ཞ་འགྲིག་ཆ་མི་ནོག་ཟེར་ཁན་པོ་ཏེ་ན་ང་ཞ་མེད་ཁ་མེད་ཏེ་ནེ་ཟངས་དཀར་ན་ཅིག་ཡ་འདི་ཀར་གིལ་བོ་ཌི་ཨེ་སོ་སི་ཨེ་ཤན་ན་ཅིག་ཅིག་ཐུས་དགོས་སེན་ཞུས་སེ་ཞུ་ཡོད་ཁན་ཡིན། ང་ཞེ་ཡ་ལེ། ང་ཞེ་ཨེ་པེགས་བོ་ཌི་མེམ་བར་དག་ས་ཡོད་ཁན་ཚང་མ་ན་མཇལ་བིན་ཡ་ལེ། ཁོང་ཏེ་ན་ཟེར་དུག་ཀི་དག་ས་ཧ་ལད་པོ་ཏེ་ཟུག་ཤིག་སོང་དུག་ཀི་ཀར་གིལ་ཁོ་རང་སྐབས་ཤིག་བཏང་ཟེར་ཏེ་ལེ། སྤེ་ཤལ་ལི་ང་ཞེ་ཤུ་རུ་ཕུ་རུ་ཟི་རོ་ཊའིམ་སེ་ལེ་ཀར་ཨ་བི་ཏག་ང་ཞེ་ཨེ་པེགས་བོ་ཌི་ཁུལ་ལམ་ཁུལ་ལ་ས་བཏང་ཟེར་ལེ། ཏེ་ནེ་ཏེ་བཏང་ཅེས་པེ་ཀ་དག་ས་ཨེ་པེགས་བོ་ཌི་ལེ་ན་ཀར་གིལ་ཟེར་ཁན་སོང་སུ་ལེ། ཨ་དར་ཝའིས་བོ་ལ་དྭགས་ཀེ་ཨི་ཤུ་ཀོ་ལེ་ཀར་ལ་དྭགས་ཀེ་ཨེ་པེགས་བོ་ཌི་ཐ། ཏེ་ས་པེ་ཀ་ང་ཞེ་སྤེ་ཤལ་ལི་ཨེ་པེགས་བོ་ཌི་ཞུ་བ་ཕུལ་ལེན་ཀི་ལ་དྭགས་ཀྱི་ཆེ་བ་ཡིན་ན་ལེ་ཆེ་བ་ཡིན་ལེ། ཏེ་གལ་ཏེ་ལ་དྭགས་ཀྱི་ས་པེ་གལ་ཏེ་ཟེར་ན་ཏེ་ན་ང་ཞེ་རི་པི་རི་ཛེན་ཊེ་ཊིབ་ཐུས་དགོས་སེན་ལེ། ད་ཏེ་ཐུས་ཏེ་ང་ཞ་ཁོ་མ་སྐབས་སལ་དགོས་སེན། ཏེ་ནེ་ཀར་གིལ་ལི་སེ་པ་རེཊ་ཁེ་ཆེན་ན་ཏེ་ན་ང་ཞེ་ངེ་ཞེ་གྱུར་ཏེ་ཞུ་བ་ཕུལ་ཏེ་མ་ལེ། कि हमारा रिप्रेजेंटेटिव उसमें शामिल होना चाहिए। དག་ས་ངེ་ཞེ་ཁྲོ་ཟངས་དཀར་ཡང་ཡོད་ད་ལེ་ག་ཁོང་ཚོའི་ཨ་ཆ་ཏེ་ནེ་ཏེ་ཡོད་ཀྱི་བ་ཡིན་པ་ལེ། ང་ཏང་ཨེ་པེགས་བོ་ཌི་ཡ་ཀ་ཡུལ་ཚང་མ་ན་ཕྱོགས་སྐྱོར་ལེབ་བ་ཅིག་ཟངས་དཀར་ཏེ་ས་བི་ག་ཏེ་སྐབས་སི་ཀ་ཅུབ་ཅ་ལེ་བཞུགས་སོ། ད་དག་ས་ཨི་ཙམ་ཡང་ཅིག་ཏེ་ང་ཞ་ཨེ་པེགས་བོ་ཌི་ན་མཉམ་པོ་ཡིན་ཟེར་ཁན་ཏེ་ཅི་རྒྱུ་མཚན་ཅི་ཟ་ཟེར་དག་ས་ཅིག་པ་ཅུབ་ཅ་ལེ་བཞུགས་སོ། ཟངས་དཀར་རི་ནང་ན་ ཟངས་དཀར་ན་ཏེ་ཞེ་ཨི་ཟུག་ད་སལ་ཏེ་ཡ་ལེ་པུ་ར་ཡིན་ན་འདྲིས་ཏེ་ཨེ་པེགས་བོ་ཌི་ན་པུ་ར་ང་ཞ་ཀ་མ་ནེ་ཨི་ཟུག་ཕྱོགས་སྐྱོར་ཡིན་ཟེར། ཏེ་ནེ་ཏེ་བོ་སལ་ཏེ་པ་སེ་ན་པུ་ར་འདྲིས་ཏེ་ཌི་ཊེལ་ཅོས་ཏེ་ང་ཞེ་ཕུལ་ཏེ་ཀྱག་ཀར་གིལ་ནེ་ཀ་ནེ་ཀར་ཚང་མ་ང་ཞེ་ཨེབ་ལི་ཀེ་ཤན་མ་ནེ་པུ་ར་བཏང་སྟེ་ཀྱག་ཡ་ལེ། ཏེ་བོ་མ་ང་ཏང་མི་ཌི་ཡ་ནང་མ་ལེབ་པ་ལེ། མི་མང་ཚང་མ་ནེ་མང་མི་ཌི་ཡ་འདྲིས་ཀ་ནེ་ཕའིལ་ཅིག་ནང་བོར་ཏེ་ན་ཀའུ་སི་སོང་། མི་མང་ལ་ལ་ས་ཚུགས་པ་མང་ཟངས་དཀར་རི་ཀུ་ལེ་མ་ནེ་སཔོ་ཊ་མང་ཟེར་ཀ་ནོ་མི་མང་ཚང་མ་མོལ་ལེན་བཅུག་སོང་ཡ་དུ་གུ་ཟེར་ན། ཏེ་ཀ་ ང་ལ་ང་ཞེ་པུ་ར་ ཨིན་ནོག་པ་ལེ། ཨིན་ནོག་སིགས་ཤེ་ཌུལ་ཨི་ཏེ་རང་6 ནོ་ཝེམ་བར་ལ་ལེ་ཨི་མི་ཌི་ཡ་ཀ་ང་ཁོང་པྲེ་སི་ཌེནཊ་ནེ་ པྲེ་སི་ཌེནཊ་པུ་ར་ཅང་ཅོས་ཏེ་ནོག་པ་ལེ། ཟངས་དཀར་བོ་ཌི་ཨེ་སོ་སི་ཨེ་ཤན་ནི་པྲེ་སི་ཌེནཊ་ནི་སེ་ནི་ཆེ་ཏ་བཏང་སྟེ་ན་པྲེ་སི་རི་ལིས་སང་བཏང་སྟེ་ན་མི་ཌི་ཡ་ནང་། པུ་ར་ཟངས་དཀར་བོ་ཌི་ཨེ་སོ་སི་ཨེ་ཤན་ནི་ཨ་ཟུག་ང་ཏང་ཨ་ཟུག་ང་ཏང་ཀ་ཨ་ཟུག་ནོག་ཆོ་ཐར་ཆོ་ཐར། ཆོ་ཐར། མ་སྟིང་ཅིག་ན་སྐྱོད་དེ་ཏེ་ཙ་ན་ང་ཞ་ཡང་ཏེ་བ་ཅོས་ཉེ་ར་ཟིགས་ཏེ་འགྲོ། ཨ་ལེ། ཀ་མི་ན་ཟེར་ཏེ་མ་སྟིང་ཅིག་གི་སྤེ་ར་ན་ལ་ཨོ་སྔོན་ལ་མ་ནེ་མང་པ་ཀ་ཟུག་ཆེ་ནམ་བར་ང་ཏང་ལ་དྭགས་སི་ཡང་ཡང་ཨ་ཟུག་ན་ཇ་ག་གུན་ན་ཨེ་པེགས་བོ་ཌི་ཡ་གོ་བ་ཡིན་འགྲོ་ཚོགས་པ་ཡིན་འགྲོ་ཚང་མའི་ཕྱོགས་སྐྱོར་ལེབ་པ་ལེ། མ་སྟིང་ཅིག་ན་མ་ནེ་མ་ལེབ་ཏེ། ཨོ་ཁོང་སྟིང་ཅིག་ད་ཡུལ་ཐག་རིང་སོང་པ་སང་ན་ཏེ་སྟིང་ཅིག་ན་མ་ནེ་མ་མཇལ་རྒྱག་ད་ས་སྟིང་ཅིག་མ་ལེབ་ན་ཌི་ཇི་ཊལ་ལི་ཟ་མ་ན་ནོག་ཡ་ལེ། ཡང་ཏེ་བ་ཅིག་ཡ་ལེ། ཡང་ཏེ་བ་ཅིག་ཉེ་རང་མ། དག་ས་ཡི་ཉེ་ཞ་ཡོད་དེ། ཀོན་སི་ཊི་ཊུ་ཤ་ནལ་སེཕ་གཱརཌ་དག་ས་ཨེ་པེགས་བོ་ཌི་ལྡི་ལི་ཡ་སྐྱོད་དེ་ན། ང་ལ་ང་ཏང་སི་ཊོང་ལི་སིགས་ཤེ་ཌུལ་ལི་ཌི་མཱནཌ་ནོག་པ་ལེ། ཏེ་ནེ་དག་ས་ཀ་ཁོང་ངི་ཀོན་སི་ཊི་ཊུ་ཤ་ནལ་ཨེགས་ཊྲ་པ་ལས་སིགས་ཤེ་ཌུལ་ལི་ཡ་ཟུག་ཤིག་ཨིན་དུག་ལེ། འོ་ཏེ་ནེ་ཕི་ང་ཞེ་ཞུ་བ་ཏེ་ཨིན་ཀ་ཚུགས་པ་ང་ཞ་ཀར་གིལ་ལི་བུ་དིསཊ་མའི་ནོ་རི་ཊི་རི་པི་རི་ཛེན་ཊེ་ཊིབ་ཨེ་པེགས་བོ་ཌི་ནང་ཡ་ཀར་གིལ་ན་སོ་སོ་ཌེ་ལི་གེ་ཤན་ཅིག་བོ་ད་ན་ཏེ་ན་ང་ཞེ་ཐུས་མི་ཡོད་དེ་མེ་ནེ་ང་ཞ་ཏེའུ་ཡུལ་ཆ་ཅེས་མ་ནོག་ཀི་ཨ་ན་ང་སྤེ་ར་ཅི་ཆ་རུག་ཡ་ཁོང་ཐག་ཆད་ཀ་ཟུག་ཞིག་འདུག་ཏེ་བོ་ང་ཞ་ཀར་གིལ་ལ་ཡོད་ཁན་ནི་ནང་པ་གུན་ལ་གནོད་ཅེས་འདུག་ག་ཕན་ཅེས་འདུག་པོ་ནམ་ཚུགས་པ་ང་ཞེ་ངོ་མ་རི་པི་རི་ཛེན་ཊེ་ཊིབ་ཡོད་ང་ཞ་ཅོ་ཉན་ཅེས་མེ་རུག་ཟེར་ཡ་ལེ། ཅི་ཟེར་ན་ང་ཞེ་དོན་ས་བོ་ཀའོ་ང་ཞ་རྒྱུ་ཟུག་ཙམ་ཞིག་ང་ཞ་ཀ་ལས་བར་དུ་དག་ས་ཡོད་ཡ་ཡོང་ཅེས་ཆ་ནི་ན་ཆ་ཅེས་ཡོད། ཏེ་བོ་ང་ཞེ་ཨེ་པེགས་བོ་ཌི་ཀ་ཀལ་ཏེ་བོར་ན་ཉན་ཅེས་མེད། ཡ་ཡང་ཌེ་ལི་གེ་ཤན་ཅིག་ཀར་གིལ་ན་ཆ་ན་ཁོང་ཀ་ཀལ་ཏེ་བོར་ཉན་ཅེས་མ་རུག་ནམ་ཚུགས་པ་ང་ཞ་རང་ངི་ཐུས་མི་ཏེ་ནང་མི་བཞུགས། ཏེ་ནང་ང་འདྲེས་མི་འདྲེས་ང་ཞ་ཅི་ཀ་ལས་བར་དུ་ཡོད་ཏེ་ང་ཞ་རྒྱུ་ཨིན་ནོག་ང་ཞ་ཟེར་དགོས་ཤེས་ཨིན་ནོག་ཡ་ང་ཞ་རྒྱུ་ཨིན་ནོག་ཏེ་བོའི་ཕི་ང་ཞ་ཨེ་པེགས་བོ་ཌི་ཡང་ཞུ་བ་ཨིན། དག་ས་འོ་ཏེ་ཙོགས་ལ་སིགས་ཤེ་ཌུལ་ལི་ཀ་ཡང་ཨེགས་ཊྲ་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཅིག་ཆ་རུག་སེན་ཊྲལ་གོ་མེན་ཊི་ཕྱོགས་ནེ་སྤ་སྤེ་ཞིག་ཡོང་ཅེན་ལོ་ཀ་བེ་ན་ཁོ་རང་འོ་ནི་པྲོ་པོ་ཟལ་ཅིག་བཏང་ཏེ་བོ་ཉེ་ཞ་འགྲིག་ཨིན་ན་མི་འགྲིག་ཟེར་རེ་དྲི་ཅེས་ཨིན་ལོ། ཏེ་ཙོགས་ཀ་ཏེ་ཡོད་ན་ང་ཞའང་ཏེ་ཙོགས་སི་རི་པི་རི་ཛེན་ཊེ་ཤན་ཡོང་དགོས། ང་ཞའང་ཧག་ཡོང་དགོས་ཀི་ང་ཞའི་བརྟེན་ཏེ་ཙོགས་སི་ཨེགས་ཊྲ་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ཅིག་བཏང་ང་ན་ཀ་ཟུག་ཞིག་འདུག་ཏེ་བོ་ང་ཞ་ཀར་གིལ་ལ་ཡོད་ཁན་ནི་ནང་པ་གུན་ལ་ཕན་ཅེས་འདུག་ག་གནོད་ཅེས་འདུག་འོ་ཏེ་བོའི་ཕི་ང་ཞའི་སི་ཊོང་ལི་ཌི་མཱནཌ་ཅོ་ཨེ་པེགས་བོ་ཌི་ཀ་མི་ཊི་ཅོ་སེ་ཁན་བེ་ན་ང་ཞའི་ཐུས་མི་ཡོང་དགོས། སེན་ཊྲལ་གོ་མེན་ཊ་ན་ཀར་གིལ་ལ་སོ་སོ་ཌེ་ལི་གེ་ཤན་ཅིག་ཁྱེར་ན་ཏེ་ན་ད་ཀར་མེད་ང་ཞའི་ཐུས་མི་ཏེ་ན་ཡོང་དགོས་ཟེར་ཏེ་ང་ཞའི་ཏེ་ཞུ་བ་ཨིན་ཡ་ལེ། ད་ཀི་ང་ཞའི་རང་ངི་སེཕ་གཱརཌ་པོ་ང་ཞ་རང་ངི་ཌི་སའིཌ་ཅོ། ཉེ་ཞ་སྔན་ནེ་ཕར་ལ་ཨེ་པེགས་བོ་ཌི་སཔོར་ཊ་ལ་ཨིན་ཞུས་ཏེ་ནོག་ལ་ལེ། སཔོར་ཊ་ལ་ཨིན་སིགས་ཤེ་ཌུལ་སཔོར་ཊ་ལ་ཨིན། ད་དང་17 མེམ་བར་རི་ཀ་མི་ཊི་མཛད་ཟེར་ནེ་ཉེ་ཞའི་རི་པི་རི་ཛེན་ཊེ་ཊིབ་ཞིག་མེད་ཅེས་སི་རི་ཟན་ཀོག་ཞིག་རྒྱུ་མཚན་པོ་ཀོག་ཞིག་གཟིགས་འདུག་ལེ། ཅི་ཟེར་ན་ཀར་གིལ་ལེ་ན་ཉེ་ཞའི་མའི་ནོ་རི་ཊི་ནང་ཨི་ཟུག་གི་ཨི་ཤུས་པོ་མོལ་ལེན་ཡོད་ནོག་ཏེ་ནེ་ཉེ་ཞ་སཔོར་ཊ་ལ་ན་ཉེ་ཞའི་མེམ་བར་རི་མིང་ཅིག་ཅིག་ཡོང་ཤེས་ཅི་ཟེར། ཡོང་དགོས་ཤེས་ཨིན་པིན་ཡིན། ཏེ་ནེ་ཕི་ང་ཞ་ཐུག་པིན་ཡ་ལེ། ང་དང་ཨེ་པེགས་བོ་ཌི་མེམ་བར་ཚང་མ་ན་ཐུག་པིན། ཁོང་ཏེ་ན་ཟེར་འདུག་ཀི་ཀར་གིལ་ལ་ཨ་ཀ་ཌིས་ཀས་ཅོས་ན་ཀར་གིལ་ལ་སྤེ་ཤལ་ལི་ང་ཞའི་ཊིམ་བོ་ཏེ་ཀར་གིལ་ལི་མི་མང་མཉམ་པོ་སྤེ་ཤལ་ལི་ཞལ་ལྟ་སལ་ལེན་ཟེར་པ་སང་ཁོང་ཏེ་ང་ཞའི་མེམ་བར་པོ་མ་བོར་ར་ནོག་ལེ། फिर भी ང་ཞ་ཁོང་ང་ཞུ་བ་ཕུལ་པིན་ཀི་ང་ཞ་ཤུ་རུ་ན་ཕར་ལ་ངེ་ཞ་སབ་ཏང་སེ་ཕར་ལ་ཨུས་མེ་ཧ་མ་ར་ཨད་མི་ཧོ་ན་ཅེ་ཞུས་ཏེ་ལེ། ད་ཀར་གིལ་ལ་སྤེ་ཤལ་སྐབས་ཏང་སེ་པ་སང་ཁོང་ཕི་ལ་ཧལ་ཅིག་ཀར་གིལ་པ་ཁོང་ལ་མ་ས་ལ་ནོག་པ་ལེ། ཏེ་ང་ཞ་བས་ཁོང་ང་ཞུ་བ་ཕུལ་ཏེ་ཡོད་ཀི་ང་ཞ་ཏེ་ཡོང་དགོས་ཤེས་ཟེར་ཁན་པོ་ལེ། ཡང་ཏེ་ཅིག་ཅིག་ལེ་ང་ཏང་ཀར་གིལ་ལ་ང་ཏང་མའི་ནོ་རི་ཊི་ང་ཏང་བུ་དིསྟ་ལ་ཨ་ན་ང་ཏང་དགོན་པ་མེད་ཁན་ཀ་ལ་ཅིག་ཅིག་ད་ལ་ལེ། ཏེ་ངེ་ཞ་གཟིགས་ཏེ་འགྲོ་ང་ཏང་ཀར་གིལ་ལི་ལི་ཌར་ཅིག་ག་དྲི་བ་ཅོས་པ། ཁོང་མོལ་འདུག་ང་ཏང་ཀར་གིལ་ན་བཞུགས་ཁན་ཚང་མས་བུ་དིསྟ་ཚང་མས་བརྩོན་འགྲུས་ཅོ་མེད་ང་ཞ་ཏང་འདུག་པ་ཏེ་ཀ་ངེ་ཞ་ཅི་མོལ་ལེ། ང་ཞ་ཡ་ལེ་ one by one Har religious group Har political group མ་ན་ང་ཞའི་ཕ་མེས་པོ་ན་ཏང་སེ་དག་ས་ཚུགས་པ་ཨི་ཝིན་ང་རང་ཨིན་ནང་མ་ན་ཨི་ཙམ་ 50 साल སོང་ལེ། हमने དག་ཤེག་ས་བི་सदरत ཨིན་ན་ཟེར་ནོག་པ་ལེ། ཨིས་ལམ་སྐུལ་ཤེག་ས་བི་सदरत ཨིན་ན། ཁོང་ནི་ཕ་དར་ཨིན་ཨིས་ལམ་སྐུལ་ལི་ས་དར་རད་ཅོ་ཙ་ན་ཁོང་ཕ་དར་ན་ཕར་ལ་ང་ཞའི་ཞུ་བ་ཕུལ་ལེ་ནོག་ཟེར་ལེ། ཏེ་ནེ་ཏེ་ན་ང་ཞའི་ཏེ་མཐོང་འདུག་ག་ལེ། ང་ཞ་དག་ས་ཚུགས་པ་ཨེགས་པི་རི་ཡེནས་པོ་ངའི་ཨེགས་པི་རི་ཡེནས་པོ་ཤེར་ཅོ་ན་ག་ཏོ་ཏེ་མཐོང་འདུག་ཀི་ཚང་མ་རང་རང་ཇའི་ཀ་མ་ན་འོས་པ་འདུག་ཟེར་ག་ལེ། ཚང་མ་ཟེར་འདུག་མ་ན། चाहे कोई भी पॉलिटिकल ग्रुप से बात करे, चाहे रिलीजियस ग्रुप से बात करे। ཏེ་ནེ་ཏེ་བོ་ད་ཨེག་ཛི་ཀིའུཊ་ཅོ་ཅེས་ལ་ཁོང་ང་རི་ཨེ་སེ་པི་ཀ་དོ་མཐོང་འདུག་ཀི एग्जीक्यूट कौन करेगा इसको, इसको कौन हाथ लगाएगा ཟེར་ཁན་ནི་ཁོ་ཡིག་འདུག་ཡ་ལེ། ད་ཏེ་སྐོར་ལ་ང་ཞའི་མ་ན་ཞུ་བ་མང་པོ་ཕུལ་ཏེ་ང་ཞའི་ཟངས་དཀར་ན་མུལ་བེག་ཉིས་ཀ་ལོགས་སེ་ཀ་མི་ཊི་ཕྲེམ་ཅོས་མིན་ན་ལེ། Specially for ཏེ་ནེ་ཕི་ཡ། ཏེ་ནེ་ཀ་མི་ཊི་ཕྲེམ་ཅོས་སེ་ང་ཞའི་མ་ན་ཚོགས་པ་རེ། मतलब ཚིག་ཅེས་པོ་སུའི་ཚིག་ཅེས་ཏེ་མོལ་ཏེ་ནེ། མེན་ལེ། མེན་མེན་མེན། ཏེ་ཚིག་ཅེས་ལ་ཏེ་ཀ་ཨོབ་ཇེག་ཤན་ཏོང་པ་ལེ། हमने उसमें एक पत्थर रखता है तो ཏེ་ཀ་པུ་ལིས་མ་ན་སྲུང་སྐྱོབ་བོར་བ་དེ་ལེ། ད་དག་ས་ཟེག་ཁ་ཅིག་སོང་སྟེ་སྲུང་སྐྱོབ་འཐེན་ཏེ་ཡ་ལེ། ཏེ་ཀ་ང་ཏང་མ་ཅི་རི་པེར་ཅོ་ན་ཏེ་ནེ་མ་ལ་པུ་ལིས་ཨོབ་ཇེག་ཤན་ཅོས་སེ་མ་ཅོ་མི་ཅུག་པ་ལེ། ཏེ་ལེནཌ་བོ་མན་པ་ཡང་ཇ་ག་ཞ་ཏེ་ནེ་ང་ཏང་མའི་ནོ་རི་ཊི་གུན་ལ་ས་ཆ་ཅིག་ཁོ་ནེ་ལོཊ་ཅོས་པིན་མོལ་ཁན་ནི་ནིའུས་ཡང་འདུག་པིན། ཏེ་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 སྤེ་ར་ས་ཨིན་ནོག་ལེ། ད་གའོ་ཁྱེར་ན་དག་ས་ཚག་པར་སིག་མ་ཅུག་ག་ནོག། ཏེ་ནེ་ང་ཞ་ཏེ་ནེ་ཚང་མ་ཁོང་མོལ་ཁན་ནང་བཞིན་ལ་ཏེ་ནེ་ང་ཞ་ཌེ་ལི་གེ་ཤན་ཅིག་པུ་ར་ཁོང་ཚོགས་ཆོས་ཚོགས་ཚང་མ་ན་པོ་ལི་ཊི་ཀལ་རེ་རེ་ན་རེ་རེ་སྒོ་དུན་ལ་སོང་སེ་ང་ཞ་མེ་མོ་རན་ཌམ་ན་ཉམ་པོ་ཞལ་དར་ཁུར་རེ་ཁོང་ང་ཞ་མཇལ་ཏེ་ཏེ་ནེ་ཟེར་པ་ཁོང་ཚང་མས་མེག་སི་མམ་པོ་ཁྲིག་འདུག་མོལ་འདུག་ཡ་ལེ། ཏེ་ནེ་ཏེ་ནང་སྤེ་ར་དྲུལ་ལེན་དྲུལ་ལེན་ཤུ་གུའང་ཅོ་ཨིན་ཡོད་པིན་ལེ། ཀ་ཏག་རི་བན་ཨེ་ལའུ་ཅོ་ཅ་སི་སྤ་སྤེ་ལེབ་སེ་ཤུ་གུ་རི་ཡང་ཅོ་ཨིན་ཡོད་པིན། ཏེ་ནེ་ཏེ་ཏུས་པིན་ན་ཨན་ཕོར་ཅུ་ནེཊ་ཁོ་སོང་ལེ། ང་ཏང་ཨི་ལེག་ཤན་ཀོན་སལ་ཨི་ལེག་ཤན་ཡོངས་པ་ཏེ་ནང་ཏེ་ནེ་ཡང་སྐུལ་ན་ཏྲ་ཞིག་ཏེ་ཟུག་ཅིག་མི་མཐུན་པའི་ཁོང་པོ་ལི་ཊི་ཀལ་གཉིས་མི་མཐུན་པའི་སོང་། ཏེ་སྟིང་ན་ཏེ་ནེ་ང་ཏང་ཞག་རྒྱང་སོང་པ་ཏེ་ནེ་ཨི་ཀོ་ཨེཌ་པོ་བཞག་སྟེ་མ་ན་སུའང་འགྲུལ་མ་ཐུབ་པ་ན་ཏེ་གཞུང་ང་ལུས་འདུག་ལེ། ད་དང་དེ་རིང་ཡང་སྤེ་ར་གི་འགྲུལ་ལེན་ཡོད་ལེ། ཏེ་ནེ་ག་ན་གའོ་ག་ཏང་ཨར་མི་ཡ་ས་ཀྱད་པ་ལོར་ཏེ་ཀར་གིལ་གཞུང་ང་ལོག་སེ་བཏང་སེ་ཏེ་ནེ་ཨར་མི་འུན་ཡང་ཇ་ག་ཤིབ་ཆ་ཆ་ཏེ་ནེ་ཏེ་ཀ་ཡང་ད་རུང་སྤ་སྤེ་འགྲུལ་ལེན་ཡོད་ལེ། ང་ཞ་ཁོང་ཞུ་བ་ཕུལ་ཏེ་ཡོད་ལེ། ཏེ་ཀ་ཁོང་ས་ལེན་ཟེར་ཏེ་ལོ་ཀལ་ས་ལེན་ཡ་ལེ། ཏེ་ང་ཞ་ཨུ་མེད་དག་གི་ཡོང་ཅེས་སེ་ནི་ཏུས་སི་ནང་ཨི་ལོ་ཀལ་གོ་མེན་སྤེ་ཤ་ལི་སི་སི་སྐུ་མདུན་ཀར་གིལ་སི་སི་སྐུ་མདུན་ནི་ས་དར་ཏེ་ནང་ང་ཞ་ཏེ་སྒྲུབ་ཅེས་སི་ང་ཞ་ཨུ་མེད་ཡོད་ལེ། དག་ས་ཨི་སྤེ་ར་ཡ་ལེ། ང་ཞ་མི་ཌི་ཡ་བརྒྱུད་དེ་ཨི་ཁ་ས་ཀར་གིལ་ལ་འཕྲོད་ཅེས་ཁག་ཅན་ཨིན་ནོག་ལེ། ང་ཞ་དག་ས་ཨི་དྲི་བ་ན་འབྲེལ་པ་དག་ས་དགོན་པའི་ཨི་ཤུ་བོ་མ་ན་དག་ས་སི་རིབ་ང་ཏང་ལེ་ལ་དྭགས་གཅིག་པོ་མན་པ་ནེ་ཤ་ནལ་མན་པ་ཨིན་ཊར་ནེ་ཤ་ནལ་ལེ་ཝལ་ལི་ཀ་ཨི་མ་ན་ཚང་མ་ཡུས་ཨིན་ནོག་ལེ། དག་ས་ཅི་ག་ཟུག་ཌིས་པིའུཊ་ཅིག་ཡོད་ག་ཟུག་པྲོབ་ལེམ་ཅིག་ཡོད་ཅི་ཕི་ཡ་ང་ཞ་མ་བཏང་ཟེར་ང་ཞ་ཙམ་ཞིག་ཟེར་ན་མ་ཐོབ་པ་ན། ད་དག་ས་རི་སེན་ཊ་ལི་ང་ཏང་ཀར་གིལ་ལི་པི་ལེ་ཊིའུ་ང་ཞ་གཟིགས་སེ་ཡོད་པ་ལེ། ཨར་མི་བེ་པུ་ར་ཁ་ལི་ཅོས་ཏེ་ནོག་ལེ། ཇ་ག་མ་ཆེན་མོ་ཞིག། ཏེ་ནེ་ཏེ་བོ་ཀར་གིལ་ཡོངས་སི་ཌིས་ཊ੍రిག་ཡོངས་སི་ནོག་ཡ་ལེ། ཏེ་བེ་ན་ཅང་ང་ཏང་མུས་ལིམ་བུ་དིསྟ་ཟེར་ཅེས་ཤིག་སྤེ་ར་མེད་ནོག། ཏེ་ནེ་ང་ཞ་དག་ས་ང་ཞ་མི་ཌི་ཡ་བརྒྱུད་དེ་སི་ཊོང་ལི་ང་ཞ་ཀར་གིལ་ཨེཌ་མི་ནིས་ཊ੍ރེ་ཤན་ནང་ཀར་གིལ་ཧིལ་ཀའུན་སིལ་ལ་ཌི་མཱནཌ་ཨིན། འོ་ཏེ་དག་ས་སོ་མ་པི་ལེ་ཊིའུ་གྲུབ་སེ་ཡོད་ཁན་ནི་ཀ་དག་ས་ཨི་དགོན་པའི་ས་ཀྱད་ན་ཅང་ལེན་དེན་མེད་ད་ནོག་ཡ་ལེ། ང་ཞ་ཏེ་ཇ་གའི་ཀ་ཙམ་ཞིག་ང་ཞ་ནང་པ་20% པོ་པུ་ལེ་ཤན་ཡང་60% ཨེ་རི་ཡ་ཡོད། ཏེ་བོ་ནི་ཐོབ་ཐང་ནང་བཞིན་ང་ཞའི་རའིཊ་ནང་བཞིན་ཏེ་པི་ལེ་ཊིའུ་ཀ་ང་ཞ་ཙམ་ཞིག་ང་ཞའི་རའིཊ་ཡོད། ཏེ་ན་ནང་དྲན་ད་ང་ཞ་ས་ཀྱད་བིལ་ཀུལ་ཐོབ་དགོས། ཏེ་ན་དགོན་པའི་ས་ཀྱད་ད་ཅང་ལེན་དེན་མེད་དོ། དགོན་པའི་ས་ཀྱད་ཁོ་རང་ཅི་བན་དོ་བསྟ་ཞིག་འགྲུལ་ལེན་ཡོད་ན་ཁོ་རང་འགྲུལ་ལེན་ཡོད་དེ་ནོག་ཡ་ལེ། ནང་ཁོ་རང་སོ་ལུ་ཤན་ཅིག་བིང་ན་བིང་། ལེ་ཀིན་དག་ས་ཨི་པི་ལེ་ཊིའུ་ཏེ་ཙམ་ཆེན་མོ་ང་ཞ་ཇ་ག་ཁ་ལི་སོང་སེ་ནོག། ཏེ་བེ་ཡང་རྒྱུ་མཚན་ཅིག་ཅིག་ཏེ་ཡང་ཨིན་ནོག། ཨར་མི་གུན་ལ་ང་ཞའི་མུལ་བེག་ཕྱོགས་ནང་ས་ཀྱད་མ་མང་པོ་ཨར་མི་ཡང་ང་ཞའི་བཏང་སྟེ་ཡོད་ཡ་ལེ། འོ་ཏེ་བོ་ང་ཞ་ཁ་ས་ཀར་ཨིན་ཌི་ཡན་ཨར་མི་ཧི་སབ་བི་ཀ་ང་ཞ་ཏེ་ཞུ་བ་ཨིན་ཀི་ང་ཞའི་ཝ་ཁ་མུལ་བེག་ག་ཨི་ཙམ་ས་ཀྱད་མང་པོ་ང་ཞ་བཏང་སྟེ་ནོག། ཏེ་ནེ་ཨི་ཀ་ང་ཞ་ཁ་ལི་ཅོ་ན་ང་ཞ་ཏེ་བེ་ཀ་ཅང་ང་ཏང་དགོན་པ་ཟེར་ཅང་ཨི་ཤུ་མེན་ཏོག། ནོར་མལ་ང་ཏང་ཨི་ཀོན་སི་ཊི་ཊུ་ཤ་ནལ་རའིཊ་ཨི་ནང་བཞིན་ང་ཞ་བུ་དིསྟ་གུན་ལ་ཏེ་ཀ་ས་ཀྱད་ང་ཞ་ཙམ་ཧོ་སེན་ཟེར་ན་ང་ཞའི་ཙམ་རའིཊ་ཡོད་ན་ཏེ་བོ་ཀ་ན་མེད་ཐོབ་དགོས། ཏེ་ང་ཞ་བརྒྱུད་དེ་ཀར་གིལ་ཁོང་ཞུ་བ་ཨིན་ཡ་ལེ། ཁོང་པྲོ་མིས་སང་ཅོས་ཟེར་ཏེ་ཀ་ང་ཞ་ས་ཀྱད་ང་ཞ་ཙམ་ཧོས་ན་བཏང་ཨིན་ཟེར་ཏེ།